حراي እግዚአብሔር ይመስገን ካፍታ ዝሐለፈት በቀዳማይ ንሪያ ዝነበርና ቃል ካባይና ክንቀጽል ማለት ያምላኽ መስገን እግዚአብሔር ስንት ያለው ወይልና በቀዳማይ ግድና አለው ወይልና ማለት ያምላኽ መስገን እግዚአብሔር ግድና አለው ግን ካባና ዝደለኸ ማለት በቀዳማይ ዝራናይሲ እግዚአብሔር ግዶም እንዳለው ሆሎስ እግዚአብሔር ምሶም ኮሎስ አምላኽ ክንጠፍሲ ስለና ዶንታ የብልካኒ ይለሙ ግድና የብልካኒ ይለሙ ማለት ግን አፍት ተሓት እንተ ዳሪናም ጎይታ እንታይሉ እምነትኩም ሲ አበየላህ ብሎም ከለይና እንሪ ስለዚህ እግዚአብሔር ኩሉ ሰዕ ግድና አለው ግን ናትና እንታ የድሊ እምነት የድል ማለት ያምላኽ መስገን እምነት ካንታያ ቃል እግዚአብሔር እንታይሉ አብ ቀዳማ ዮሐንስ 5:4 እንታይሉ እታና ዓለም ንስዕረላ እምነትሲ እታና ዓለም ንስዕረላ ስንታ ይይሉዋሎ እምነትና ይይሉዋሎ አምላኽ መስገን አብ ዓለም ብዙሕ ነገር ይሉ ዘለና ግን እታና ዓለም ንስዕረላ ካሳንታ ይይሉዋሎ እምነትና ይይሉዋሎ አምላኽ መስገን አብሪሂሞ አመን ባብ ተሕግዘኒ ቀዳማ ዮሐንስ 5:4 ካብ አምላኽ እተወልደ ዘበለ ሁሉ ንዓለም ይስዕራ እታን ዓለም እንስዕረላ ስዕረትካ ንሳ እምነትና እንታይሉ እተኻብ አምላኽ ተወልደ ዘበለ ሁሉ ንዓለም እንታይ ገብራይሉ ይስዕራይሉ እታን ዓለም እንስዕረላ ስዕረትካ ንሳ እንታይሉ እምነትና ይሉ አምላኽ መስገን ስለዚህ አብዛ ምድር እዚኣ ኣብ ኩሉ ነገራትና ስዒርና ክንነብር ትገብረና እንታያ እምነትና አምላኽ መስገን እምነትካ እንታያ እምነት ነቲ ዘይርአ ነገር እንታይ አትገብር ርግጽ ምግባር ነቲ ዝርአ ዘሎ ይኮነት እንትሪ እምነት እዚ ሓሙሽተ ስምዒት ሕዋሳትና ግን እንታይ ዝገብር መስለኩም ነቲ ንሓልፎ ዘለና ነቲ ንኾኖ ዘለና ነቲ ዘጋጥም ዘሎ ንዑ እዩ ዘሪኤካ እምነት ግን ካብ ዝሓሊፈ ያትሪ እምነት ነቲ ናይ እግዚአብሔር ረድኤት ያትሪ እምነት ነቲ ናይ እግዚአብሔር ምብጽሕ ያትሪ እምነት ነቲ ናይ እግዚአብሔር ከኣልነት ያትሪ ስለዚህ አምላኽ መስገን ኣብዚ ሐዋርያ ዮሐንስ እንታይ ይብላሉ እታና ዓለም ንስዕረላ ንሳ እንታያ እትኻብ አምላኽ ዝተወልደሲ እትኻብ አምላኽ ተወልደ ዘበለ ሁሉ ንዓለም እንታይ ገብራይሉ ይስዕራ ንሕና ካብ እግዚአብሔር ዝተወለድና ኢና አምላኽ መስገን ብደም ክርስቶስ ኢየሱስ ተዓደግና ሓድሽቲ ፍጥረት ዝኾንና ኢና ቃል አምላኽ ዝበሉ ኻን ኢና ንሕና አምላኽ መስገን ኢየሱስ ዝተዛረቡ ነዚ ኢና በእምነት እንቅበሉ ማለት እዩ ነቲ ወዲ ኢየሱስ ክርስቶስ ዘአመነ ሁሉ ናይ ዘላለም ህይወት አለው ዝብል ቃል አሚንና ስለስተቀበልና ኢና ናይ ዘላለም ህይወት ከም ዘለና ርግጸኛታት ዘለና አፍትና ሓልፎ ዘበለ ሁሉ ኻኒ እንታ ክንገብሮ ክንከላለና ንቃል እግዚአብሔር ከም ዘለዎ ክናምኖ ለና አምላኽ መስገን ምክንያቱ እቲ ካብ አምላኽ ዝተወልደስ እንታይ ይገብር ኢሉ ንዓለም እንታይ ይገብራ ኢሉ ይስዕራ በቃ ሰዓርት ምዃንናስ ከጠራጥረናስ የብሉን ዝመፀ ይምፃ ፈተና ኣብ ዘመንና ንጎይታ ካብ ንፈልጦ ትሒዝናሲ ክንደይ ግዜ ሲዕርና ወፂና ኣለና ኣጥፋእኹ ዝበለና ደፈንኩ ዝበለናሲ ደፊኑና ኣይደፈነና ክሳብ እግዚአብሔር ረድኢና ኣለና አምላኽ መስገን ስለዚ ብሕጂ እውን ጎይታ ገጽ ክሳዕ ንሪ ወይ ንሕና ናብ ጎይታ ክሳዕ ንኸይድ ወይ ከዓ ጎይታ ናባና ክሳዕ ዝመጽእ ንሕና ሰዓርቲ ኢና አምላኽ መስገን እታ ንዓለም ንስዕረላ ስዕረትካ እንታይ ያሳ እምነትና ማዕስዳ ኢና ንስዓርተ ኢልና ኩነታትና ክንርኢ ጀመርና እቲ ዘጓንፈና ዘሎ በቃ ክንሪኦ ጀመርና ንዑኡ በቃ ኢልና ኣተኩረና ናኡ ክንገብር ጀመርና ኢና ንጠፍእ ኣብ መጽሓፍ ቅዱስ ሓደ ታሪኽ ኣሎ ምሽ ጴጥሮስ ንጎይታ ስታይልዎ ማይ ክመጽእ ኣዘዘኒ ኢልዎ ከምኡ ክብሎ ከሎ እምነት ነይራቶ ያ ማዕበል ክመጽእ ከሎ ምስ ረኣየ ግን እንታይ ገይሩ ጴጥሮስ ጎይታ ይጠፍኣኹ ምክንያቱ ካብ ንጎይታ ንመንክር ጀሚሩ መስለኩም ነቲ ማዕበል ክሪ ጀሚሩ አምላኽ መስገን እቲ ተሓልፎ ደለኩም ኣየገድስኩም ጼሩ ዘሳግረኩም አምላኽ ኣለና ማለት እዩ አምላኽ መስገን እቲ ንሓልፎ ዘለና ስንታይ ክኸውን የብሉን ከገድሰና የብሉን ጽባሕ ግን ከምዚ ክኸውን ኢልና ቃል እግዚአብሔር አንጻሩ እንታይ ክንገብር ኣለና ክንእውጅ ክንከል ኣለና አንጻር ኩነታትና ኢና ክንእውጅ ዘለና ማለት እዩ አምላኽ መስገን ስለዚህ እግዚአብሔር መስገን ኣብ ቃል አምላኽ ኣብ ዘጸአት 14 ኮም እዩ ሙሴ ገይሩ ዘጸአት 14
10 خلت جميرنا انت دارينا سي كلتا سباتينا كلتا عينت سباتينا ونري انتي لمو اوكي حراي بري ما تي اب قبطي زبلنا كا زي نجر زد ايكونن ابرخا خبن موت نغبصاوያን ከነገልግል ይحشنا مو نغبصاوያን نገዛ يوم حدغنا دو ايبلنان بلو شعو موسى نتوم حزبي ايتفرهو دو بلو اتمدحان እግዚአብሔር ሎም ዝገብረልኩም ረአዩ ዞም ሎሚ እትርእይዎም ግብጻውያን ደጊም መሊስኩም ንዘል ዓለም አይትርእይዎምን ይሁም እግዚአብሔር ከዋጋአልኩም ይሞ ህድኡ በሎም አብዘ ተርእይና ምሲ እቶም ህዝብን ሙሴንሲ ክልተ በቃ ነገር እቶም ህዝቢ እቶም ግብጻውያን ናብኦም ክመጹ አፍራሶምን ሰረገላታቶምን ሒዞም ናብኦም ክመጹ ምስራይን ተኮይኖም ተሸቢሮም እትብ ግብጽ خلنا ዝበልና ካሲ በቃ ዝደ ይኮነን ከም ርጉጽ ገይሮም ክዛረቡ ኸሎነ እትብ ግብጽ ዝበልና ካስ እዚ ነገር ዳ ይኮነን አበረኻ ክንመውጥ ንግብጻውያን ከነገልግል መሐሸና አበረኻን መውጥሲ ንግብጻውያን ከም ነገልግሎም ስ መሐሸና ንግብጻውያን ንገዛ እዮም ሕደገና ደይበልና ካን ክብሎ ኸሎኑ ሲ እግዚአብሔር እኮ እህታ ህዝበይ ሰሚዐ ይሉ በቃ እህቶም ሰሚዐሲ ከድሕኖምስ ወሪደለኹ ዝብል ቃል ሰዲዱ ንሙሴ ኸመራሒ ገይሩ ሰዲዱሎም ይኮ እዚ ሁሉ ኮምሴ ኮት ምኽራ አምላኽ ነጊርዎም ደቅ እስራኤል ግን ካፍትነት ምኽራ አምላኽ ንመንክሶም መንክስታ ያገይርዎም እቶም ግብጻውያን ደድሕሪዮም ጎይ በሐያል ቅልጽም ኢድ አምላኽ ይወጹ ከም ዘለው እንዳተረዱ ኾንሶም ግን በቃ ካብ ንእግዚአብሔር ነትኹነታቶም ክሪዎ እምነቶም ሲ በቃ ካብ ንእግዚአብሔር ናፍት ኹነታት ክኾን ከሎ ትሪዮ ሙሴ ግን ታይሎም ህዱ ኢልዎ አይተሸበሩ እግዚአብሔር እንተኽገብረልኩም كواقالكم يخلون كلون ريا مالتي أملاك مسكن شعب موسى نتوم حزبي أيتفرح دو بلو أمنت كل جزء أنت أتجبرك أفتبوتا خدو كتب لي أتجبرك نيو نجو أيتدفع فاني نيو نجو نحرت بلا الله خاجن تأمنت كان تكوين الله مالتي صبغتي الله أبغيت أزل لك أمنت تاخذ جبر لك تفتش واحد قال لك مالتي لوم زغبروا لكم رايلو ازوم لوم تريوم زالهم غبصاين دحر دغيم نزل عالم تاكت غبروا منهم اكتريوم منهم እግዚአብሔር ከዋጋልኩም هدوء قابلوا ميلو املاك مسكن ስለዚህ አምላክ መስገን አብገዛ ፈተናና እንታይ የለና እምነት በእምነት ዶ በቃ ይልና አንጻር ተኹነታትና ካን እንታይ ምግባር መኻድ ደኺም ካኻ ክብላክ ካኸሎ አነ ቡርቲ ያክትብሎ ክትከላለካ እዚ ፈተና ዘዳ خطفك يخبلك خلو نو اباغي ببسمن يفلطن በቃ ሓደኳ ካብ ኢደይ ምን ዘዕን ዝኽእል የለን ኢሉ ጎይታ እንታይ ይብኒ ተስፋ ይብኒ ቃልአት ይለ ቃል ተሰብ ከማንስ ይእመን ምሽ ቃል ጎይታ ከድኩ ክትብል ከለኻስ ጎይታሲ የምጸካ ምክንያቱ ናትካ ፈንጠርጠር ሓደ ግዜ ክትወድ ጎይታ ስቕ ይብለካ ምሽ ወላ እምነትካውን ክሪ ጎይታ ሲደሊ አው ዘለካ መወካል አው ዘለካ እምነቱን ክሪ ካሲደሊ ጎይታኩም ሰውም ደቂሱ ኸሎሲ ማዕበል እንዳኾነ ኸሎስ ስቕኢሉ شو ጎይታ ጠፋና ግድና ደይብልካኒ አድሕነና መስወል ወገን ጎይታ ተሲ እንታይ ገይሮ ነት ማዕበል ገኒሕዎ ነት ንፋስ ገኒሕዎ አቤዳ አላ እምነትኩም ኢሎም ሸው ጎይታ ስለዚህ አምላክ መስገን እግዚአብሔር ግድና ለው ሁሉ ሰዓ እንታይ ዳይ ዘልየና ሁሉ ሰዓ እግዚአብሔር ናምኖ ሰብ ከማንሲት ናምኖ ምሽ አየርሰ አሚንና ሳብ ሰማይ ንኽትበረር ሒዛትናስ አሚንና ብዘይ ዝኾነ ሻቅሎት ብዘይ ዝኾነ ፍርሓት አሚንና ሳብ አየር ክስቀል ከሎ ድፈርሐ ወይ በቃ ያአቱዶ ይኾነ ያአቱኒ ሉስ ተጠራጠረ ሰባለና ወይ ነዛ ሲዳ ኾፊልና ያዘለና ተጸረኑ ዶይ ተጸረነን ይልናስ እንጠራጠራ እንጠራጠራና አሚንና ያስኮፍ ንብል ስለዚህ አምላክ መስገን ንጎይታኸ ልዕሊ አምላክ ዘመን አምላክ መስገን ስለዚህ ኩሉ ሰዓት ተንገብራለና በእምነት ደውይልና እግዚአብሔር ከንጽበዩ እግዚአብሔር ዘደለና አምላክ መስገን አብ ዕብራውያን 13:33 ነው ተምና እምነት ሰብ አቦታትና ተሪኔምሲ በቃ በእምነት ነገስታት ሳዕር ይብለና በእምነት ኃይል ሓውጥፉ ይብለና በእምነት አፈና በሳዕጾ ይብለና ነቲ ዝረኽበና ዘሎ ዋዒና ዓጽወሉ እንታይ እምነትና ያምላክ መስገን አብሪ መስገን በለ 11 በ13:33
ንሳቶም በእምነት ንመንግስታት ሰዓሩ ጽድቅ ገበሩ ነቲ ተስፋ እተገብሮ ረኸቡ ኣፋናብስ ኣፀው ንሓይሊ ሓዊ ኣጥፍኡ ካብ ሳሕለታ ስያፍ ደሓኑ ካብ ድኻም በርትዑ ኣወግእ ሓየሉ ንሰራዊት ኣሕዛብ ኣህደምዎም ኣንስቲ ንምውታተን ብትንሳኤ ተቐቢሉንኦም ካልኦቱን ተሰቀይሞ ዝሓይሽ ትንሳኤ ምእንቲ ክረኽቡ ኢሎም ምሕረት ኣይደለዩን ገሊኦም ድማ ብልግጫን ብመግረፍትን ኣብ ልዕሊ እዝውን ብመቑሑን ማእሰርትን ተፈተኑ ብዳርባ እምኒ ተቐትሉ ተመገዙ ተፈተኑ በቃ ሕጂ ዞም ናይ እምነት ኣቦታት ተርእይና ምሲ ብእምነት እንታይ ኮይኑ ኣፈናብስ ዓፅዮም ናብ ጉድጓድ ምሽ በዓል ዳንኤል ሲ ብዛዕባ እምነቶም مستحطات وسنو نحنا نزنجر زي عين قبرونينا عين سجدولونينا مسولو عبد دانيال الله معرف شو دش عين سجدولونينا مسولس بقى نزم مثل زي زقم كوا كله زي سجد زبالس نقول قدانا بس انت خاوني له يدربي له ماتي نبو قد قدانا بس مستدربي سي نبت أميو أنا بس يوم زدربي ومنيرة بزح مع التثات قبرو زي بولعو قن دانيال نفتم أنا بس مستدربيس بقى بأمنته سنتي كيرو يزبلنا مصحف قدس أفنا بس ساعتين بقى نفط قد قاد مستدربيس ثم أنا بس كبلعوه ولا أنت دليس كبلعوه سايكالون زي أنت جيرو عفوا معتي وما الله مسكن لو مخاني زخونه يخون زقات من أنا أنت يجبرناني أي بلعناني أنت يجني لينا نجزي أبير مأمان مغنيات سلم تايدي بلعنا خاني نجزي أبير سلينا أنت يلو قد اللو أملاخ مسكن نجزي أبير سلينا أنت يجبري يقدوي سلازي أملاخ مسكن كل ساعة قد نجزي أبير أنت خنقبرو لنا كنا عملو لنا كافتنا حلفو زلنا كافت زقات منا زلو أبزا مدرق ساعة زلنا قويتا قص وخساع نرئي كافتنا حراز غونا سب يبلنا اسكا خحبتوكم مين كلهم ما كافتنا نتسايخا كيبرو فتنا يبلين زبلالو بزي اسكب زاقزا أنس بقى كل هيوتيس اسموزي ولا حنت فتنا يبلين بقى ولا حنت وعيز بهلا يرخبنني فتنا أنا قني فلالي قالي بتعنا يفتن قالي بإيكونومي فتن قال بحسابي فتن قال بولودي فتن قال بفاميلي فتن بستفلالي من قدين نحنا استفلالي عينت فتنا كنت بصحكم يلوك على الجزابير إذن حقوسكم صاروا ويلو اتمفتان امنتكم قل انت يمصالكم يلو تعقستي اذا مصالكم يلو ناملاخ مسكن ناملاخ بامنت تعقيسك خصبيو يزغبرك سلازي املاخ مسكن كل سب فتنا خبصحكم كله بينكم تفتونوا بقى تا اذا ازناتي نغرس انا دو خاب سبي انتي غيري زحلف غزي مسحنتي اماني تايكونتن كن مسكرلا نيره بزح بصح قال املاخ مزارب نيرنا انا سكاب سبي سنتي حقي إذا كله خمس زخون دلخو قالت بلنا نيرة كل سبعي تقشبان نبرت زقشب نيروسي كلنا النات شجر له جن كل ففتون أسلزي على لك يخي قويتها جنا بز عالم كنا بركة لنا سنتي لنا فتنا لكم صعب لكم جنا خأجهم أنا نعلم سعرية أخذكم كانت هتكبروا وياكم يلنا كسعر وياكم يلنا سلازم إحنا سعرتينا عمل خمسك تسعرت أيقوننا كل جزء جن سعرتي بقى نتز مكراسي نتزقط مكواعيس كل جزء أنت تقبر كتقول لك أنا سعيري يزوج إذا نجرزنا عين تجبرنني عيت أحلنني نص يزت أحل مغنياتو جبت أويان إسرائيلاويان ضد حري مسمى ومسي إسرائيلاويان حليفهم جبت أويان كأخوهم كبر فتينهم ساتهم جنت هيكوينهم تحيلهم مالتي عملا خمس كان سلازة تشجر كذا اللوز تحلم نحنا عين تحلنينا عملا خمس كان تفتينا بورك تفتينا تسبيقنا امنتنا عبينا نوصى عملا خمس كان سلازة እግዚአብሔር ይባረክ እዛ አንተ አይተምክንያተና እግዚአብሔር ግድና ስለዘለው እግዚአብሔር ግድ ነብስ ወከፍና አለው نحناسي كمين دقنا كمي قدلنا بدقنا እግዚአብሔር ካልክ يقومون عنا بقى نا እግዚአብሔር فقر يبلع علينا سكردنا خلالو እግዚአብሔር አብልዕ ለና ፍቅር ስለዝኾነሲ አሕሊፉ እንታይ ይገብረናኒ አይህበናኒ ስለዚ አምላኽ መስገን ውግእና ዝዋገልና እግዚአብሔር ምሳና ከም ዘሎ ንሱ ዓወትና ከም ዝኾነ ኩሉ ግዜ እንታይ ክንገብር ኣለና እግዚአብሔር ከናምኑልና አምላኽ መስገን
ንእግዚአብሔር ከአኒ ኩሉ ግዜ ኣብ ግዜ ፈተናና ኩሉ ግዜ እንታይ የድልየና ትዕግስቲ የድልየና ማለት እዩ ኩሉ ግዜ ፈተና እንታይ ዝገብረካ ምስለኩም ዓቕልኻ እዩ ዘፅብበልካ ዓቕልኻ ፅቢቡ ከኣኒ እንታይ ክገብረካ እዩ ዝደሊ ካብ ቦታኻ ከውፀካ እዩ ዝደሊ ኩሉ ግዜ ፈተና እንታይ እዩ ዘለዎ ኩሉ ግዜ ምስ ፈተና ዓቕሊ ምፅባብ ኣሎ በቃ ከምዚ ጭንቕ ብለካ ዝተወድኣካ ይመስለካ በቃ ነገራት ዘብቅዐ ይመስል ኩሉ ግዜ ኣብ ግዜ ፈተናና ግን እንታይ የድልየና ትዕግስቲ የድልየና ኣምላኽ መስገን ሓንቲ ባኔራ ጥቕስ ብዛዕባ እቲ እምነት ከንብበልኩም እንዳበልኳ ኣብ መዝሙር ዳዊት 27 እስከ 27 ብጣዕሚ ደስ ዝበለትኒ ቃል እንታይ ኢሉ ዳዊት ብጣዕሚ ደስ ዝብለካ ካብ ምዕራፍ 3 ዘሎ ፍቅዲ 3 ዘሎ ክቃወመኒ ኢሉ እኳ ሰራዊት እንተዝሰፍር ኢሉ ልበይ ኣይፈርህኒ ኩናትካ እንተዝላዕለኒ እምነት ኣለኒ ኢሉ ብመዓልቲ ፀባ ኣብ ዳሱ ክሓብኣኒ ኣብ ውሽጢ ድኳኑ ከዓ ክኽውለኒ ኣብ ከውሒ ልዕል ከብለኒ ኢሉ ኣምላኽ መስገን እንታይ ኢሉ ክቃወመኒ ኢሉ እኳ ሰራዊት እንተዝሰፍር ኢሉ ልበይስ እንታይ ይከውነኒ ኣይፈርሕኒ ኩናትካ እንተዝላዕለንስ እንታይ ኣለኒ ኢሉ እምነት ኣለኒ እንታይ ዝብል እምነት ብመዓልቲ ፀባ እግዚአብሔር ኣብ ዳሱ እንታይ ከም ዝገብሮ ከም ዝሓብኦ ኣብ ውሽጢ ድኳኑ ከኣኒ ከም ዘኽውሎ እግዚአብሔር ከዓ ልዕል ኣቢሉ ከም ዘውፅኦሲ እንታይ ኣለኒ ኢሉ እምነት ኣለኒ ኢሉ ኣምላኽ መስገን ኩናት እኳ ክቃወመኒ ኢሉ እኳ ሰራዊት እንተዝፈርሕ ኢሉ ልበይ ኣይፈርሕኒ ኩናትካ እንተዝላዕለኒ ኢሉ እምነት ኣለኒ እግዚአብሔር እንታይ ከም ዝገብረኒ ኣብ ዳሱ ከም ዝሓብኣኒ ኣብ ውሽጢ ድኳኑ ከኣኒ ከም ዝኽውለኒ ኢሉ ኣምላኽ መስገን ስለዚ እግዚአብሔር ንዓና ከምዚ ኣምላኽ መስገን ኩናት ይለዓል ሰራዊት ይምፃእ እግዚአብሔር ግን እንታይ ገብረና ኣብ ዳሱ እንታይ ገብረና ይሓብኣና ኣምላኽ መስገን ነፍስናሲ ኣብ ከረጢት ያው ኣምላኽ እንታይ ትኸውን ትጥቕለሊ ኣምላኽ መስገን ስለዚ እግዚአብሔር ይባርኽ እንታይ ካልአይቲ ከኣኒ ትዕግስቲ እዩ ዘድልየና ማለት እዩ ተዓጊስካ ንእግዚአብሔር ይሓልፍ ምዃኑት ነገር ትስን ንእግዚአብሔር ተዓጊስና እንታይ ክንገብር ኣለና ክንፅበዮ ክንክእል ኣለና መዝሙር ዳዊት 41 እንታይ ኢሉ ንእግዚአብሔር ተዓጊሰ ተፀበኽዎ ንሱ እውን ናባይ ደኒኑ ኣውያተይ ሰምዐ ካብ ጉድጓድ ጥፋት ካብ ትረግረግ ፀምሪ ኣውፃእኒ ኣእጋረይ ካብ ከውሒ ኣቆመ ንስጉምተይ ከዓ ኣፅንዖ ሓድሽ መዝሙር ምስጋና ካብ ኣፈይ ኣንበረ ብዙሓት ዝርኦም ክፈርሁ ናብ እግዚአብሔር ከዓ ክወከል እዮም ይብላ ኣምላኽ መስገን እንታይ ግን ይብላ ኣሎ ንእግዚአብሔር ተዓጊሰ ተፀበኽዎ ንሱ እውን ናባይ ደኒኑ እንታይ ገበረ ኣውያተይ ሰምዐ ስለዚ ኣምላኽ መስገን ትዕግስቲ ማለት እንታይ እዩ ከም ቃል ኣምላኽ ንእግዚአብሔር ኣሚንካ ኣብቲ ቦታኻ ኣብቲ መሕለዊኻ እንታይ ምግባር እዩ ደው ምባል ኣምላኽ መስገን ኣብ ዕንባቆም ከምኡ ኢሉ ኣሎ ብዛዕባ ትኹትዒሲ እሱ እንታይ ከም ዝብለኒ ኣነ ኸ እንታይ ከም ዝምልሰሉ ተጠንቂቐ መታን ክርእስ ኣብቲ መሕለዊየ እንታይ ክገብር ኢሉ ደው ክብል ኣብቲ ፅኑዕ ግንበይካ ክቀውም ኢሉ ኣምላኽ መስገን ኣብቲ ግንበይካ እንታይ ክገብር ኢሉ ክቀውም ኢሉ ኩሉ ግዜ ትዕግስቲ ምፅማም ኣይኮነን ከምዚ ኣብ ውሽጥኻ ነቲ ቃል ምእማን ዘየለሲ በቃ እስከዳሕን ገሌልካ ትገብሮ ስለ ዘይብልካ ትፅመሞ ነገር ኣይኮነን እንታይ ዳ ትዕግስቲ ኩሉ ግዜ ንእግዚአብሔር ኣሚንካ ከም ቃል ኣምላኽ ኮይንካ ደው ምባል በቃ እግዚአብሔር ይኽእል እዩ እዚ ነገር እዚ ክሕልፈኒ እግዚአብሔር ኢልካ ብትዕግስቲ ንእግዚአብሔር እንታይ ምግባር ምፅባይ ኣምላኽ መስገን ዳዊት ከዓ እንተዳሪእናይሲ ኣብ ግዜ ፈተኑ ኣብ ግዜ ሸግሩስ እንታይ ኮይኑ ተዓጊሱ ተፀቢዩ ኣብ እንታይ ኮይኑ ንእግዚአብሔር ተዓጊሰ ተፀበኽዎ ኢሉ ንሱ ከዓ ናባይ ደኒኑስ ኣውያተይ ሰምዐ ኢሉ ካብ ጉድጓድ ጥፋት ኢሉ ካብ ትረግረግ ፀምሪ ኣብ ኣዝዩ ክብድ በለ ነገር ማለት እዩ ኣውፃእኒ ንእጋረይ ከዓ ኣብ ከውሒ ኣቆሞ ንስጉም እንታይ ከዓ እንታይ ገበረ ኣፅንዕ ኢሉ ኣምላኽ መስገን ኣብ ምንታይ ኮይኑ እዩ ተዓጊሱ ዳዊት ተፀቢዎ ኣብ ጉድጓድ ጥፋት ኣብ ትረግረግ ፀምሪ ኣብቲ ዘጥፍእ ዝመስል ማለት እዩ በቃ ጠፋእኹ ትብለሉ ቦታ ኮይኑስ እግዚአብሔር ተኮይኑ ተዓጊሱሲ ተፀቢዎ ማለት እዩ ኩሉ ግዜ ብገዛ ፈተና እንታይ ዝገብረካ ቀልባዕ ዘብለካ ብዙሕ እዩ ኩሉ ግዜ ንሕና ግን ኣብቲ መሕለዊና በቃ ኣብቲ ናይ እግዚአብሔር ቃል ፀኒዕና
قال እግዚአብሔር ከምዚ ይዝብል እግዚአብሔር ካخረዳኒ እንተ ደንጎ ይኸ ተጸበየ خصበየ እንታይ ገብርኒ ቀልባዕ ስንታይ አይብልን ይኽንብል ክንከላለና ካፍተ ቃልስን የማን ኮነን ጸጋም ስንታይ ገብርኒ አይከግልስኒ ነት ቃል ሒዘ ግን ደው ኢለ ተዓጊሰን እግዚአብሔር ታገብረ ክጸበየ አምላኽ መስከን ስለዚህ እግዚአብሔር ኩሉ ሰዓ بتعجستي انت خنجبرو خنكلالنا كنصبيولنا ابي يعقوب حمشته كاب 7 10 حدون بزعبا تعجستي تزاري بلو مالتي يسوس كسع زمص ابزا مدر خنبر كلنا تعجستي يلينا يملخ مسك يعقوب حمش كاب 7 10 حدث كنبلي امبارس احواتي كسع مصات غويتا تعجسو نو حارستاي نتخبر فرا مدري صبيو اخزان ماي صبحاتن كسع زركبون يعجسي اسخاتكم كا مصات غويتا قرباي مو تعجسوا لبهم ونصنعوا بقى حجنتايلم بارس احواتي مصاب غويتا كسع مصات غويتا تعجسوا انه حرستاي نتخبر فرا مدري يصبي اخزان ماي صبحاتون كسع زركب يعجسي بلنا كم حرستاي عجس يلن مالتي تعجيسوسي بقى كسع تقوعت مص لእግዚአብሔር አሚኑ በትዕግስቲ ይጽበዩ ተንዘርስ በእምነት ከይዱ እንታይ ገብረን ዘርኢዎን ይዝኸይድ ፍረኽ ሳዕ ዝረክብ ካንተ ይገብር ተዓጊሱ ይጽበ ማለት አምላኽ መስከን እዛ ምድር እዚኣ ልክዕ ከም ክረምቲ እያ ትምስል ኣብ ክረምቲ ሓረስታይ ጻዕሪ ጥራይ በቃ ይደክም ብዙሕ ነገር ማዓሲ ግን ተሓጎስ ዝመጽእ መስለኩም ኣብ ቆውዒ ኣብዚ ምድር ከለኻ ሓቅኻ ዘይተፈልጠ ክትከውን ትኽእል ኢኻ ብዙሕ ትናትካ ጽቡቕ ነገር ሰባቱን ዘይክሪእዎ ይኽእሉ እዮም ምኽንያቱ እዚ ናይ ክረምቲ ህይወት ኢና ነበር ዘለና ኢየሱስ ምስተገልጸኸ ፍሬና ክበና ኣምላኽ መስገን ዓስብና ክበና ይሽዑ ኣው ኸይድና ክንጻናና ዓይና እቲ ብዝ ዝገበርናዮ እቲ ብዝ ዝነበርናዮ ሲ እንታይ ንረክበሉ ዓስብ ክንረክብ ኢና ኣምላኽ መስገን እቲ ናይ ብሓቂ ምሽ በቀዳማይ ወላ ብሪሂ መምህረና ነይሩ አይጎድለካ አይውሰኸካ በሰማይ ያሉ አምላኽ መስገን ኣብዚ ምድሪ ኩሰኸና ኸል ደይኮናዮን ኩዋሃበና ኸል ወይካ ኻፍት ዝኾናየን ላዕሉን ትሒቱ ነገራትና ክረአ ይኽእል ግን አይጎድለካ አይውሰኸካ ግን ኣብ ሰማይ ፍሬኻ ክትዓጽድ ኢኻ ስለዚ አምላኽ መስገን ነዚ ኣብዚ ምድሪ ዘለው ህይወትና ዝተኸንገብራልና ብትዕግስቲ በቃ ከም ቃል አምላኽ ዶቡ ምባል ማለት ከም ትዕግስቲ ኣብ ራእይ ዮሐንስ ኮም ኢልወሎ ኣብ ራእይ ዮሐንስ 3:10 እስከም በበልና ብርሂሞ ቃል ትዕግስተ ይልወሎ نقال تعجستي ስለዝሓለኻዮ ኣነ ድማ ካብታነቶም ኣብ ምድሪ ዝነብሩ ክትፍትኖም ናብ ኩሉ ዓለም እትመጽእ ሰዓት ፈተና ክሕልወካ نقال تعجستي ስለዝሓለኻሲ ኣነኻ ካብቶም ንትኩሎም ክፍቶኑ ትመጽእ ሰዓት ፈተና ስንታኽ ገብረካ ኢሉ ክሕልወካ ኢሉ ኣምላኽ መስገን ቃል ትዕግስቱ ንቃሉ ሒስካ ዶው ምባለሲ ቃል ትዕግስቲ ኢልዎ መጽሓፍ ቅዱስ ኣምላኽ መስገን ስለዚ ትዕግስቲ ማለት ነቲ ቃል ሒስካሲ ኣብቲ ቦታኻ ኣብቲ ምሕለዊኻ ኣብቲ ስፍራኻ እንታይ ምግባር በቲ ዘሎ ማዕበልስ ኒው ነጆው ዘይምንዋጽ ማለት እዩ ስለዚ ኣምላኽ መስገን ነቲ ቃል ትዕግስቲ ክትሕልዎ ከለኻ ጎይታኻ ካበይ ይሕልወካ ካፍታን ብዘላ ዓለም ክትፍትን ትመጽእ ሰዓት ፈተና ዝተኸገብረካ ኢሉ ክሕልወካ ኢሉ ኣምላኽ መስገን ሽዑ ክተምልጥ ኢኻ ሰባት ክጠፍኡ ከለዉ ንስኻ ግን ክተምልጥ ኢኻ ስለዚ ኣምላኽ መስገን ኩሉ ሰዕ ንእግዚአብሔር እንተኽንገብሮ ክንክእል ኣለና ብትዕግስቲ ክንጽበዮ ክንክእል ኣለና ልክዕ ከምቲ ሓረስታይ ብእምነት ዘርእዩ ዘርኡሲ በቂሉ ፍረፈርዩ ክሳዕ ቀውዑ ዝኸውንስ እንታይ ገብር ከም ሓረስታይ ትዕግስተኛ የለን ተዓጊሱ ንእግዚአብሔር ኣሚኑሲ ከይተሻቐለስ እንታይ ገብር ንእግዚአብሔር ይጽበዮ ኣብ እዋን ቀውዕኻ እንታይ ገብር ምህርቱ ይወስድ ኣምላኽ መስገን ኣብዚ ምድሪ ክንነብር ከለና ኸዓኒ ኣብዚ ምድሪ እቲ ናትካ ነገር ደይርዳእልካ ሰብ ወይ ደይፈልጠልካ ክኸውን ይኽእል ወይ ንዓኻውን ክስታይ ክኾነካ ይኽእል እዩ ግን ሓደ መዓልቲ ናይ ቀውዕ ግዜ ኣሎ ጎይታ ዝመጸሉ ወይ ከዓ ንሕና ናብ ጎይታ ንኸደሉ መዓልቲ ኣሎ ሽዑ ግን ኣብ ቅድሚ ጎይታ ብዘይንገር ሓጎስ ተኽንከውን ኢና
نز تسفاز غيرنا إنا كل ساعة قال أملاخ كوينا دو يلنا خنمال على السلنا نحنا تسفاناس أبز مدرس أيكونا حدا جزي حدا أقل جالسي حدا زخون يعني علم فلوتنا نيرو أير بحنسا ياخد نيرو سنتني علم فلوت بقى بزح كيح من صاف غيرهم بزح بزح قبر تقبيلهم اتا أقل قال جن بزح نجار أقل جيلس ولا حدا زقدس ولا سب كمان ناير خبر أنت كويتا نعخ أنت أقل كو قاليلو السخاب بيتك أي بتصحخان السجن أبيتي يزولو نحنا بيتنا يبتصحنا بيتنا جناي شلمات نوصل له جزيسي جناي سلازي أبز ندرخ نبر كلنا خمسة فلوتات كم درويات كم بزحنا جر كوينا خنحلف نخالينا حدا معلتجن قوع خمتي أملاخ مسكن كاب إيد قويتان نكحصل له معلت لنا أملاخ مسكن انت إذا خنجبر لنا بهدأت بتعجستي نتقال حيزنا كل ساعة بتعجستي كن مالالس قويتا يدلينا مالتي أملاخ مسكن اتمدر زلو نجر نيو نيجوك دفع الناس يبولون أملاخ مسكن كل جزية خاني كألنتن عبيت أملاخن كأخن ذكر لنا أبز مدر بستفعل عليه من قد نحلف كلناسي نجزي أبير كألنت نحنا سعرنا نوصل أمبر أسوس كم زي سعرنا لكن قبر كن كلالنا كن أمنا لنا كألنا تقع كل ساعة جزي أبير عبي جزي أبير كابز زحل فوزل خصو يعبي جزي أبير كابز خونو زل خو جزي أبير يعبي أتبقى قالوا استتصحفك قال يعبي لنا كل ساعة قالوا استتصحفك قال الناس تنتنا أنت خنقبر لنا كنا برا لنا أملاخ مسكن قدام يوحنس 4 تداري ناس كومي زمهرنا مالتي مسكن بلا إبراهيم أتم دكاي نسخاتكم كاب أملاخيكم كاب تاب علم زلوس تي أباخاتكم زلو زعب سلزغونا نسخاتكم سعيركم واللهم أتم دكاي نسخاتكم كم من يخم يلو كاب أملاخيكم كاب تيب علم زلوس أباخاتكم زلو انتهي خوني يا عبي أباي زلو يا عبي سلزي نتي أباي زلو زعبي ني أملاخ حيدي ني أملاخ سلطان أبا ناس من يزلو እግዚአብሔር ይዘሎ نحنا بيت مقدس هي واملاخ حدا ግዜ ولا بسغاخم حمام كمصخلو سيطان از سغازسي محدر منفس قدوسي محدر حمام ايكونن يدناس تاينا خنغبرو زلنا بامنت تبعينا انت خنغبرو لنا كنقاومو خنكلالنا املاخ مسكن مخنياتو كافتي وزلو كافتي حيل حمامسي اتبانا زلو ناي እግዚአብሔር منفس قدوس سو يعبي املاخ مسكن كافتي كنتاتنا كنغعز كلنا زرخبنا زلو شجر اتنا እግዚአብሔር كالنت يعبي اتنا እግዚአብሔር سلطان يعبي سلازي املاخ مسكن اسخاتكم سخاب املاخ يخم يلو كافت بعلم زلو خاص اباخاتكم يلو زلوس انت يخون يعبي سلازي انت يجيركم ما يخم يبلنا سعركم ما يخم يبلنا املاخ مسكن ابز مدرس ز سعرنا نجر الله ز سعركم نجر الله سي قويتا سايبلنا لك عونجيل يوحنسونكم يلو مش اعلم كلكم تصاب لكم غنا اجوكم يلو أنا نعلم سعري يعني سخاتكم كان تجيركم يهم يزبلنا سعركم يهم يزبلنا أملاخ مسكن سلازي نحنا سيتما قلت تني أملاخ نجارينا بقى سلازي እግዚአብሔር مسكن كل ساعة እግዚአብሔር كألت بقى እግዚአብሔር كول على زيمه ولا قتر يبل مخرنا بقدمينا أتعب خرن من يخاب قدم زربابيل سنتخت كونيها قول كتكونيها إلوه سلازي أتعب خرن من يخاب قدم يقول كتكونيها مخنياتو እግዚአብሔር مسايالو تمخنياتسي ناتي بقعت ايكونن ناتي كእለት ايكونن وي ناتي ጥበብ ايكونن ግን እቲ بقعتي ዝኮነ አምላኽ ግን مسايالو አምላኽ መስከን እቲ ዘሳግረና አምላኽ ግን مسايالو አምላኽ መስከን ስለዚህ ኩል ግዜ ካፍቲ ዓለም ዝጎንፈና ዘሎ እቲ ውሽጥና ዘሎ መንፈስ እንታይ ይኸውን ይዓቢ دسعر منفسينا حيزنا زلنا أملاخ مسكن زساقر منفسينا حيزنا زلنا أو حيتو زترفكا منفس أيكونن زلو مسانا سلازي أملاخ مسكن كل ساعة انتا خنقبر لنا نايقزي أبهر أبيتينا خنور زلنا شقر كما تخلو فتنا كما تخلو نحنا انتا خنقبرو خنقلالنا نايقزي أبهر أبيت نايقزي أبهر سلطان نايقزي أبهر حيلي نايقزي أبهر كألت انتا خنقبر كنقلالنا شعو كنحسب لنا السخاء خنقوج كنقلالنا ندحر دا شجرنا خنا وجميرنا جن
كورسكا خلي مغنياتو حيل قال قليل ነገር አይኮነን ኣብ መጽሐፍ ቅዱስ ተዳሪእናም حيل قال سي تيم ናይ እምነት ኣቦታትና ሲ ድመረቅዎ ምሩቅ ይኸውን ዝረገሞ ረጉም ይኸውን ምሽ ብጣዕሚ ይዝገርመካ ተቃላቶም ያዕቆብ ስነቶም 12 ደቁ ዝማረቆም ሲ ደቂ ከምታ ዝመረቆም ይኮይኑ ደቅና ክንመረቅ ከለና ከማ እንዳተረዳና ኸሙ ከም ዝኸውን ፈሊጥና ኢና ተንገብር ዘለና ክንመረቆም ዘለና አምላክ መስከን አነ ነው ቦይ ደውይለ ኩሉ ግዜ መረቀን ቦይ ዝብሎ ምክንያቱ ይርደኒ በቃ ኮሚ ይኸውኒ ለዛመን አቦይ መረቀን እስከ ዝብሎ በቃ ወላ ሓርነት ካናል ሚዲያ ተሕደውይና አሎ አቦይ መረቀን ትብሎ ምክንያቱ ናይ ወለድ መረቃስ እንታያለው ጽቡቅ ነገር ማለት አምላክ መስከን ስለዚህ ምክንያቱ ቶም ናይ እምነት አቦታትና ስታይ ግብር ነይሮም እንደቆም ሲመርቁዎም ነይሮም ልክ ከምት ዝመርቁዎም ካይኸውን ነይሮ አምላክ መስከን ስለዚህ እግዚአብሔር ይባረክ ኩሉ ሰዓት እንተ ክንከውን ኣለና ካብ አፍናሲ ካብቲ ኩነታትና ዘሎ ሽግር ንላዕሊ ናይ እግዚአብሔር ሓይሊ ኢና ክነውር ዘለና ናይ እግዚአብሔር ስልጣን ኢና ክነውር ዘለና ናይ እግዚአብሔር ዓቅሚ ኢና ክነውር ዘለና ናይ እግዚአብሔር ክእለት ኢና እንተ ክንገብር ዘለና ክነውር ዘለና አምላክ መስከን ኣብ ካላይ ነገስት 6:16 ከምኡን ሪና አምላክ መስከን ክልተ ሰባት ኣለው ተሓደ ናይ እግዚአብሔር ዕቤት ከወር ከሎ ተሓደ ካ እንታይ ይብል ጠፋና ክብል ከሎ ኢና ንርኢ ማለት አምላክ መስከን ካላይ ነገስት 6:16 ንሱ ኸ ኣብቶም ምሳታቶም ካብቶም ምሳታቶም ዘለውስ ምሳና ዘለው ይበዝሕሞ ኣይትፍራህ በለ ኤልያስ ድማ ወእግዚአብሔር እልምነካ ኣለኹ ክርስ ዓይንቲ ክፈት ኢሉ ጸለየ እግዚአብሔር ካ ዓይንቲ ተመንእሰይ ከፈተሞ ረአይ ንሆ ድማ ኣብ ዙርያ ኤልሳዕ እቲ ኸረን ናይ ሓዊ ኣፍራስን ሰረገላታትን መሊእዎ ነበረ በቃ እንታይ ኢሉ ግልያድ ናይ እትጊልያ ናይ አምላክ ሰብ አንጊዩ ተንሰ ምስ ወጽኻ እነሆ ሰራዊት ምስ አፍራስን ሰረገላታትን ነታ ከተማ ከቢብዋ ነበረ እትጊልዩ ድማ አይ ጎይታይ እንታይ ክንገብር ኢና በሎ ምክንያቱ እሱ ዝርዮ ዘሎ እንታይ በቃ እቲ ናይ ጸላኢ ዝመጾም ዘሎ ሓይሊ ጥራይ ዝርኢ ዘሎ ናይ እግዚአብሔር ዓቅሚ ናይ እግዚአብሔር ክእለት ናይ እግዚአብሔር ስልጣን ኣይኮነን ዝርኢ ዘሎ በዚ ነገር ዝኻ እንታይ ክኸውን ከሎ ክናወጽ ከሎ እንድዮ ማለት እዩ እግዚአብሔር ኮኹም ይኮነን ሐሳቡ ብልዕልዩ ግን ንሱ እንታይ ዝርኢ ነይሩ ኩነታቱ ይዝርኢ ነይሩ ነቲ ሽግር ጥራይ ዝርኢ ነይሩ ከም ስለዝኾነ ካ እንታይ ገበረ ጠፋኣና ክብሎ ከሎ ንሱ ካ ካብቶም ምሳታቶም ዘለውሲ ምሳና ዘለው ይበዝሕሞ ኣይትፍራሕ ኢሉ ኻኒ እቲ ናይ እግዚአብሔር ስልጣን ናይ እግዚአብሔር ዓቅሚ ናይ እግዚአብሔር ክእለት ዝርድኦ ሰብካ ካብቶም ሰውም ዘሎስ ምሳና ዘሎ እንታይ ይኸውን ይዓቢ ምክንያቱ እግዚአብሔር ዓብ ምዃኑ ተረዲእዎ በሪህሉ እንቱ ተኸፊትሉ ስለዝነበረ ኣይትፍራሕ ብሎ ከሎ ኤልሳዕ ድማ ወእግዚአብሔር እልምነካ ኣለኹ ክርስ ዓይንቱ ክፈት ኢሉ ጸለየ እግዚአብሔር ካ ዓይንቱ እቲ መንእሰይ ከፈተሞ ረአየ እንሆ ድማ ኣብ ዙርያ ኤልሳዕ እቲ ኸረን ናይ ሓዊ ኣፍራስን ሰረገላታትን መሊእዎ ነበረ ስለዚ አምላክ መስከን ኣና ሓንቲ ግዜ ከም ይብል ምሽ እግዚአብሔር ክንጽሊ ከለና ዓይንትናትን ንኸፍቶ ነይሩ ኩሉ ግዜ ብጣዕሚ ምጸለና ነርና ንሕና ስም እግዚአብሔር ክንጽውዕ ከለና ኣብ ኣየራት ዝፍጠር ነገር ተዘርዳእና ነይሩ እቲ እግዚአብሔር አባና ዝቀሚጥዎ ዘሎ ሓይሊ እቲ እግዚአብሔር አባና ቀሚጥዎ ዘሎ ዓቅሚ ምተረዳእና ነይሩ ግን ሓርሓሪ ግዜ ተጽልሞውን ምንም ደየስለጥካ ይመስለካ ግን ኣብ ሰማያት ብዙሕ ነውጪ ኣብቲ መንግስቲ ጸልማት ብዙሕ ነውጪ ዝኸውን ንስኻ ክትስእ ከለኻ ንስኻ ቃል ካብ ኣፍካ ክወጽ ከሎ ንስኻ ቃል እግዚአብሔር ክትእውጅ ከለኻ ንስኻ ክትጽልን ከለኻ ንስኻ ከተገልግል ከለኻ ሲ ኣብታ ኣየራት ናይ ጸልማት ገዛእት እንታይ ዝኸውን ዓበ ነውጪ ዝኸውን አምላክ መስገን ምክንያቱ እግዚአብሔር ምሳና ስለ ዘሎ السب زغن تدارينا بقى تنا እግዚአብሔር ኃይሊ تنا እግዚአብሔር ክእለት ስለ ዘይተረድኦ በቃ ነቲ ሽግሩ ጥራይ ይዝርኢ ነይሩ በዝኻ ክናወጽ ከሎ እንሪዮ ኤልሳዕ ግን እንት ዝጎበዝ ክፈተሉ ምስ በለስ በቃ ሰረገላ ሓውር እዩ አምላክ መስገን ልክ ንሕና ካ ብኹም ኢና ተኸቢብና ዘለና ብሰረገላ ሓውና እግዚአብሔር ኢና ተኸቢብና ዘለና ስለዚ አምላክ መስገን አምላክ ምሳና ተዝሂሉ ሲበል እስራኤል ኢሉ ገና በህይወት ከለና ስታይ ምገበሩና
موحاتنا نيرم اتنم منجاتا سنانم كنكون زي وفينا እግዚአብሔር كنت شمو يبارك إلى أملاك مسكن سلازي እግዚአብሔር عبي نحنا خا بسرقلاتات حاونا أملاك انتي كوينا لنا تخبيبنا إنا زلنا سيطان نعنا خريئنا خلو يفرحنا نبر نحنا من منقر قبرنا أيكالني أملاك مسكن مخنياتو نحنا ولود أملاقينا كفتب عالم زلو أبانا زلو انتي خوني يا عبي أملاك مسكن سلازي منم كتقبرنا أيتخالني خا كفتب خازلو أباي زلو يا عبي يخن بلوخن كلامنا كل ساعة فتنا سلازمت أشجر سلازمت أجن سب انتي خون حرا على جزي يريو نام كرم رام يقلطف بك أنا استكويني انتي كيري أتا أملاك مسايا اللي خانديخا بك أولد كاري كون سلام انتي بزي حلف سلام انتي كم زخون نبل مالتيو قلنا እግዚአብሔር مساناي نحنا ولد أملاقينا خافت بعلم زلوس أبانا زلو خانتي خوني يا عبي سلازخ أنتي جيركم ما يخم يزبلنا سعركم ما يخم يزبلنا سلازي صادق بأمنتي زنبر سلازي أملاق مسكن كل ساعة እግዚአብሔር عاب مخانو እግዚአብሔር سلطان مخانو እግዚአብሔር كأل مخانو እግዚአብሔር زغبر مخانو بقى እግዚአብሔር سلينا قد خم زلو نافلتنا كل ጊዜ نز ነገር زندا أمنا نز ነገር زندا استنتنا بأمنة أبقى እግዚአብሔር كنبر እግዚአብሔር يدلينا مالتيو سلازي كويتا برخ يبلكم نصلي هاليلويا اسكلو ما انت بقى سعير خواتي نبلو أنا ولد أملاقي كافت بعالم زلو أباي زلو يعبي بقى سلازي خاسي سعير